ไก่ต้มเส้นเนี่ยน่าเส้นไหนเยอะหนูฟังบ้างที่มามีอะไรมั้งดิมามีอะไรน่าเส้นไหนเยอะหนูฟังบ้างอาสุขุบ้ามามีอะไรยันลงไหลThank you.
包车卡的。一包车卡的。A voucher card. A voucher card.
about 10 cartons. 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 About 10. About 10 cartons. Sunflower seed, sunflower seed. Yeah. Queen lotion, queen diamond, no? Sunflower seed, yeah. Queen and Nancy, yeah. Queen I be too lead up on. Oh, that's only a little bit more. Tina machine. Get some flowers, it's a chichi linen lady.
ကဘာလဲဆိုတော့ gas over လာလဲနေရ10ဒသမ9ကနေပြီးခု9ဒသမ9ဖြစ်သွားပြီမာကြည့်အဲပြီးသွားလို့ရှိရင်ဒီထက်သေးတာရှိရင်ဒါလဲဥမာဒီမှာ9ဒသမ9တခုပြီးတခုပုံစံတူပဲနော်ဘယ်မှာတိတာလဲဆိုတော့ဒီဟိုးစာပေါ့ခပ်ပတ်တဲ့ဟာမှာတိတာ9ဒသမ9ဖြစ်သွားပြီ10ဒသမ9ကနေ9ဒသမ9ဖြစ်သွားပြီအဲ့ဒါပါလဲဆိုတော့ဒီဟာကိုရိုက်ထားတဲ့ဟာရှိကိုရှိတယ်ဗီဒီယိုအခုဟင်းချက်မယ်ဆိုကြည့်လိုက်တော့10ဒသမ9အဲ့ဟာအရင်တော့15ဒသမ9ကနေပြီးတော့အလက်ဟာဝယ်ထားတာအခု9ဒသမ9တော့ဘယ်ချိန်ကျရင်ထပ်ပြီးတော့ပြောင်းသွားမလဲမသိဘူးခိုးတာအဲ့လိုခိုးတာအဲ့လိုပြောရမယ်ဆိုအကြီးသေးတွေလဲထည့်ပြီးတော့ခိုးတာ gas တွေပါပါသွားတာပေါ့နော်အဲ့လိုမနေ့ကမကြည့်မိလိုက်ဘူး gas oh special ခိုးနေတာ oh ခလေအလက်လောက်ကဟာနေပြီးတော့အခုအကြီးကိုခိုးနေတာဒါ Rhino တော့ဝယ်ထားတော့ကစကူတာခူးကြ Rhino ဖြစ်သွားပြီဒီမှာဝယ်ထားတော့ကစကူတာတစ်စိတ်ဝီးတောက်ကြီးရယ်နော် oh ကြီးအောင်လုပ်ထားမလေးပြောလိုက်ချင်းဘူးပုံစံမျိုးစုံခိုးတယ်ကျွန်မဘာချက်မလို့လဲဆိုတော့ตาအတွက်ကြက်ဥကြော်ပေးမလို့ကလေးအတွက်ဘာမှမလို့ပါဘူးစီလေးရယ်မီးဖို့လေးရယ်ဒါပြောရမယ်ဆိုကျွန်မအရင်အလုတ်ကနေကအလုတ်ရလို့အကောင်လုံးဝယ်တာကျမတားရေတားရေဟိုအယုတ်ပုံကဘာဖြစ်လို့အဲ့လိုပွင့်ပွင့်နေရလဲတိန်းနာဟိုတနေ့ကပဲမမီတခါပိတ်ပိတ်ပြီးပြီးသွားပြီအယုတ်ပုံကိုအဲ့လိုမပွင့်ထားနဲ့တိန်းနာကလေးတယောက်နဲ့တယောက်လည်းမတူဘူးနဲ့တူရယ်သိလားအရက်အခုဒီနေ့တိုင်းကြည့်တာနှစ်ရက်လောက်ပဲရှိသေးတယ်အရက်ကကွာသွားပြီလက်မဝက်လက်မဝက်ကွာသွားဘာကြောင့်ကွာသွားလဲတွေးတော့ကျမလည်းမတွေးတော့ဘူးလက်တွေးတော့ဟိုမှာ20ရက်နေ့နိုဝင်ဘာမှာအရက်တိုင်းထားတဲ့ဟာမြင်းတကြောင်နောက်22ရက်နေ့နိုဝင်ဘာမှာတိုင်းထားတဲ့ဟာမြင်းတကြောင်မြင်းနှစ်ကြောင်ဖြစ်မာလေး22ရက်နိုဝင်ဘာ2023 20ရက်နေ့နိုဝင်ဘာ2023အစနေ့ရောင်နဲ့ဟိုဟာနဲ့တကြောင်တကြောင်စီမတူနေဘူးဖြစ်စီပုံးနဲ့ဘဲချင်းဒီလိုဖွင့်ပြီးွားလို့ရှင်ဘလောက်သုံးပြီးွားရတခါခိုးခံအောင်မလဲမသိဘူးစီပုံးအကြီးရနေတောက်လျှောက်5လီတာပုံးကနေစခိုးတာ3လီတာဖြစ်လိုက် 2.5 လီတာဖြစ်လိုက်အခု2လီတာဖြစ်သွားပြီစီဟိုလဲစပိုက်ရှယ်ခိုးတာမီးရှိတယ်မီးပစ်ချီကိုလည်းရှိစီလေးထည့်လိုက်မမီကိုလာရိုက်ပေးပါလားဟဲ့အခုကလေဘောဝဲတူတီးသွားတော့အခုက US ပြန်ချာတားရေတားရေဒီကဘယ်လောက်ရှိသွားလဲ60ရာခိုင်နှုန်းပဲဒါကိုပြန်သွားထည့်လိုက်တော့ကျုပ်ကြော်မလို့တေချာပြန်ထည့်နော်အတော့ခလုတ်ကိုနှိမ့်ပြီးဝါပြက်သွားမယ်ပိတ်ရရမှာမပိတ်ရဘူးလေမပိတ်ရဘူးလေမမီကိုပါတော့မဟုတ်မမီကိုတိုင်းရိုက်ပေးထားလေခဏလေးပဲတောက်ကြောက်ကြော်ပေးမလို့မမီချီတော်ယူမမီခဏလေးတခုယူပြရစီမမီဘေးတခုပြည့်စည်တခုတွိုင်းရယ်ကျမပြည့်စည်ရဖို့ဝင်ပါလေအမင်းပေါင်း
微观乌啊啥工位他，我没有别的大爷，哪里？妈咪，乌啊过去得啥了？妈咪过。不看多有呗，不看你多有呗，多。电他电路也没不看多有呗，比他开的火啥老火的。我一般一个表里我皮。看我那地下啦，咋？别动，别动，拉我们。咋也没用。我有电了，楼道里。地下干，地下干，地下干，地下拉干呢？哟。咋？那总是风呢？我们干呢？这乌脚太不太不也，比我路些人菩萨太不也，哎啦，下开呢，哎呀，别在那漏你嘞，哎，的嘛，嗯，开呢，妈咪又压呗，你压，哎呦，压压漏，他们厉害，谁来的？包来的。这啥嘛了？这 half fry， half fry， half fry 啥嘛？喵喵喽！哎，喵喵喽！大喵喵喽，喵的，这边白喽喽呀嘞，小王的呢？给我们行。能跟龙跑过来，能跟龙跑吗？底下行的呀，一路山嘛，走路山的水啊，山的山的路线啊，都这样的。还讲能跟龙交兵没？等等，我明年明年跟龙路兵没？念的 ，OK。细细的，是呀，那你呀龙。
ซีรอใต้มั้ยซีรอซีเนเน่แท้ไล่มั้ยดาวปะทาซีเอ็กซ์ไพรีซีเน่ลงไล่ดาวเอ็กซ์ไพรีซีเน่เว้ยน่าลงจ่ออ๋อมาสรอกงาลงเว้ยล่ะสรอกเอ็กซ์ไพรีซีเน่เว้ยลงไล่ดาจม้าตะเลียจม้าอ๋อเมเอ็กซ์ไพรีซีเน่ล่ะหอดเด้อน่าลงจังเลยวันนี้เจ้าย้ายถ่ายดูได้ใช่อ้าเสร็จแล้วย้ายดีตะลงมามีตาให้ก่อนมาล่าลูกลงนี้อ่ะคือซอสนี่พี่พี่ผมช่วยจริงฮะเออสวยอดิลงโหกองเพล่ะมาล่าเดี๋ยวดูอีกทีค่ะดาวพะคันตั้วอยู่ล่ะตาพะคันนี่ตั้วอยู่แหละอะพี่ก็เลยสุดาญาติไปตัวฉันทามาลูกမဟုတ်ဘူးပကံမဲယူလာပြရလားပကံကြောင့်ပိတ်ထားလို့မရလို့လေနောက်တစ်လုံးကြောမယ်နောက်ကြီးဘယ်တော့ကျဘူးอ่ะကြိုးကြိုးရင်းဆိုရဲအဲ့လိုလုပ်တော့မသိဘူးလေဒါမမေးသေးပဲသိမယ်ဒါโคบะมีโอตั้วไปไปมามีโอมามีไปตั้วไปกันนะตาตาฉีดออกอือหือใส่อู้ตั้วมาสิอ่ะตรงตะไหนตรงเส้นมามีสิบ้าไปได้ไปมาโหมามียะตองจองเส้นละมียะชิชิไม่จะติเอาแถวยะจะละเอ้ากูมามีจะค่ะทีแท้มาไลน์เนี่ยมาฉีดเนี่ยมีโอกုံมาอ๋อมีแต่กาป่วยไปรู้อย่างอ๋อไปรู้อย่างใช่จ้าซุนนี่ตายอยู่แกตานี่ฉิฉิไปทีละนิ้วอโบทองกันอืมได้ไม่รู้ไปทําๆกะเลซะโบด้วยที่มาทําเมมะเนี่ยทําเมจันเนี่ยหาบ่เนาะเจ้าอุจอตะลงอ๋อเปลี่ยนพี่แล้วแผ่ท้าได้กันมั้ยญาตินี่จ่ายต้องลงซ้ารู้อย่างซุนนี่ไปตะซ้นไม่อยู่มาตะซ้นตั้วตั้งท่าแม่ๆต้องยิงแม่ๆโหโหจ๋าปะสันกุมามีโอย้ายไปค่ะว้าทําไมทําไมโหอ่ะตะเสดธรรมะโกอ่ะนี่โกธรรมะโกผิดตัวอ่ะไกลนะมะนี่ญามาผิดตาเนี่ยดูအဲ့ဒါနဲ့ကဘယ်အပေါက်ကဝင်လဲဆိုတာတခိုးကတော့အပေါက်တော့ရှိနေမယ်။အဲညာဘက်ကြာရင်ကျမတို့ညာဘက်အိမ်တခိုးရှိရဲဆိုတာချင်းတွေဝါပြီ။အခုကိုတော်တော်မကိုပြထားရနော်ထပ်ပြီးတော့ဘယ်ချိန်ပြောင်းသွားမလဲဆိုတာကြည့်ရအောင်။အခုဗီဒီယိုနဲ့တော့အဆင်ပြေသွားပြီရိုက်ထားတာ။ကျော်နာနော်
Wow. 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 You. And then I'll be a bit of a young man. I'm not happy in him. Do you see my boy? Oh, you. Dear, you be to Mommy, a gown you do, darling. Sing a gown you, my darling, you do. Double night, I like it. Hey, Ben, that's it. Who do I? Who come, my lady? Who are you, Johnny? I don't know who you are. Who is that? I love you, Nancy. Yeah, go to the net and eat. I love this one. See you.